ତୁତି ବି ଦଶ ଅବତାର ହେଇଥିଲେ ବୋଲେ ନାଇଁ ହୁଏ। ଯେତେବେଳେ କୃଷ୍ଣ ଭଗବାନ ପ୍ରଥମରେ ମତ୍ସ୍ୟ ରୂପ ଧାରଣ କରିଥିଲେ, ସେହି ସମୟରେ ତୁତି କେନ୍ ରୂପ ଧାରଣ କରି କୃଷ୍ଣଙ୍କ ସଙ୍ଗତ ରହିଥିଲେ? ବୋଲେ ଯେତେବେଳେ ତମେ ମାଛ ହେଇଥିଲ? ହଁ। ମୁଇଁ ସେତେବେଳେ ଝୁରି ହେଇଥିଲି। ତୋର ବୁଆ ହେଇଥିଲୁ ତୋର। ବାବୁରେ, ଯେତେବେଳେ କୃଷ୍ଣ ଭଗବାନ କଚ୍ଛପ ରୂପ ଧାରଣ କରିଥିଲେ, ମୁଇଁ ସେତେବେଳେ କେଛୁ ହେଇଥିଲି। ତୋର ମାଇ କେଛୁ। ଏନ୍ତା ହେଇଥିଲା। ଏ ଶୁଣ ଶୁଣ ସୁଜ୍ଞାଜନ, ଦେଇ କରି ମନ, ଦୂତୀ ଦଶ ଅବତାର କହିଦେବି ନାମ। ଏ ଶୁଣ ଶୁଣ ସୁଜ୍ଞାଜନ, ଦେଇ କରି ମନ, ଦୂତୀ ଦଶ ଅବତାର କହିଦେବି ନାମ। ଆଜ୍ଞା, ପୁରାଣରେ ଗୁଟେ ଗୁଟେ ଥିବ ତ ପ୍ରମାଣ, ଶୁଣି ଖୁସି ହୋଇଯିବେ ହେ ପଣ୍ଡିତ ଜନ। ଏ ଯାହା ପୁରାଣେ ଥିବ ପ୍ରମାଣ ହେ ସୁଜ୍ଞଜନ, ଏ ଯାହା ପୁରାଣେ ଥିବ ପ୍ରମାଣ ହେ ସୁଜ୍ଞଜନ, ଗୁଟେ ଗୁଟେ କରି ଦେମି ତ ବୁଝାଇ ମା, ଦେମି ତ ବୁଝାଇ। ଗୁଟେ ଗୁଟେ କରି ଦେମି ତ ବୁଝାଇ ମା, ଦେମି ତ ବୁଝାଇ। ଯାହା ପୁରାଣେ ଥିବ ପ୍ରମାଣ ହେ ସୁଜ୍ଞଜନ, ଯାହା ପୁରାଣେ ଥିବ ପ୍ରମାଣ ହେ ସୁଜ୍ଞଜନ। ଏ ତୁମ ମତ୍ସ୍ୟ ରୂପ ବେଲେ ଶୁଣ ହେ ମାଧଇ, ଏ ଜଳ ରୂପେ ରହିଥିଲି ମୁଇଁ ସମୁଦ୍ର ହୋଇ। ଯେତେବେଳେ ତୁମେ ମତ୍ସ୍ୟ ଅବତାର ହେଇଥିଲ, ମୁଇଁ ଜଳ ହେଇକରି ସମୁଦ୍ର ଭିତରେ ଆସନ କରି ରଖିଥିଲି। ଏ ତୁମ ମତ୍ସ୍ୟ ରୂପ ବେଲେ ଶୁଣ ହେ ମାଧଇ, ଏ ଜଳ ରୂପେ ରହିଥିଲି ମୁଇଁ ସମୁଦ୍ର ହୋଇ। ତୁମ କଚ୍ଛପ ରୂପରେ ଶୁଣ ଭଗବାନ, ଆଗୋ ପଦ୍ମ ବନ ହୋଇଥିଲି ଆହେ ନାରାୟଣ। ଏ ପଦ୍ମ ବନରେ ତୁମେ ଲୁଚିଲ ହେ ରଙ୍ଗାଧର, ଏ ପଦ୍ମ ବନରେ ତୁମେ ଲୁଚିଲ ହେ ରଙ୍ଗାଧର। ଗୁଟେ ଗୁଟେ କରି ସବୁ ଦେମି ବୁଝାଇ, ସବୁ ତ ବୁଝାଇ। ଗୁଟେ ଗୁଟେ କରି ଦେମି ତ ବୁଝାଇ ମା, ଦେମି ତ ବୁଝାଇ। ଏ ଯାହା ପୁରାଣେ ଥିବ ପ୍ରମାଣ ହେ ସୁଜ୍ଞଜନ, ଏ ଯାହା ପୁରାଣେ ଥିବ ପ୍ରମାଣ ହେ ସୁଜ୍ଞଜନ। ଆଗୋ ତୃତୀୟରେ ହେଲା ତୁମେ ବରାହ ମୂରତି। ଆଗୋ ତୃତୀୟରେ ହେଲା ତୁମେ ବରାହ ମୂରତି। ଆର୍ କେନ୍ ଆଡ଼କେ ଗଲେ ସାଉଣ୍ଡ ବାଲା କେଁ କେଁ ଟିକେ ସାଉଣ୍ଡ କ୍ଲିୟର କରନ୍ତି। ମାମୁ, ସେ ସାଉଣ୍ଡ ବାଲା ଆମର ସାଉଣ୍ଡ ଟିକେ କ୍ଲିୟର କରନ୍ତି। ଶୁଣନ୍ତି। ଆଗୋ ତୃତୀୟରେ ହେଲା ତୁମେ ବରାହ ମୂରତି। ଆଗୋ ଅବନୀ ହୋଇଥିଲେ ସେ କାଲେ ଦୂତୀ। ପୃଥିବୀକୁ ଦୂତୀ ବିସ୍ତାରି ଦେଲେ। ଆଗୋ ଆବରଣ ନୃସିଂହ ବେଲେ, ଯେତେବେଳେ ତମେ ନରସିଂହ ରୂପ ଧାରଣ କରିଥିଲ ଗୋ ବାବୁ, ସେତେବେଳେ ପୁଣି କାଣା ହେଇଥିଲେ ଜାଣିଛ? କାଣା ହେଇଥିଲା ଗୋ? ଯେତେବେଳେ ଭକ୍ତ ପ୍ରହ୍ଲାଦକେ ତମେ କହିଲ, ସବୁବେଳେ ତୁଇ ନାରାୟଣ ବିଷ୍ଣୁ, ନାରାୟଣ ବିଷ୍ଣୁ ଭଜୁଛୁ। ଏ ତୋର ବିଷ୍ଣୁକେ ଦେଖା ଯେ ମୁଇଁ ମାରିଦେମି। ଯେତେବେଳେ ହେନ୍ତା ବୋଇଲେ ମାମୁ, ମୁଇଁ କେନ୍ତା କରସି, କେନ୍ତା କରସି, ଭଗବାନ ତ ନରସିଂହ ରୂପ ଧାରଣ କରିଦେଲେ ନା, ମୁଇଁ କେନ୍ତା କରସି ବୋଇଲି, ଆର୍ ଗୁଟେ କାଁ କଲି ଜାଣିଛ? ଗୁଟେ ଗରୁଡ଼ ସ୍ତମ୍ଭ ହେଲି, ତାକୁ ଢାକି କରି ରଖିଥିଲି। ଗୁଟେ ଗଦା ଦେଲା ଯେ ମୁଇଁ ଧସକି ଗଲି, ଆର୍ ଇ ମେରିଆ ବାହାରିଥିଲା, ହି କରି ନଖେ ଚିରିଥିଲା। ଆଗୋ ଆବର ନୃସିଂହ ବେଲେ ଏନ୍ତା ସ୍ତମ୍ଭ ହେଇ କରି ତୁମକୁ ରଖିଲି, ଆରୁ ହିରଣ୍ୟ ଚିରିବା ବେଲେ ଶ୍ୟାମ ଘନ, ହିରଣ୍ୟ ଚିରିବା ବେଲେ। ଇଟା ଆସଲା 5 ନମ୍ବର। ଆଗୋ ପଞ୍ଚମରେ ତୁମେ ବାମନ ମୂରତି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ପଞ୍ଚମରେ ତୁମେ ବାମନ ମୂରତି। ଆଗୋ ତୁମର ଜପମାଲା ହୋଇଥିଲେ ଦୂତୀ। ଆଗୋ, ଆଗୋ, ଜପାମାଲା ବୋଇଲେ ସେ ମୁନାକେ ହାତ ସମେତି କରି ଗଣୁଥିସନ୍ କେ? ହଁ ବାବୁ, ଏନ୍ତା ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଗଣୁଥିସନ୍। ନାଇଁ, ନାଇଁ, ମୁଇଁ ଥରେ ଯାଇଥିଲି ମଠକେ ଦେଖି। ଆଗୋ ସେଇ ମାଲା ବଲିପୁରକୁ ଗଲା, ଆର୍ ବେଦ ଉଚ୍ଚାରଣ ମତେ ଚିନ୍ତା କଲା ଗୋ, ବଲି ରାଜା ସତ୍ୟ କଲା। ଆର୍ କାଁ ବୋଲି ସତ୍ କରିଥିଲେ ମାମୁ? ଆଗୋ ତିନି ପୁର ଦାନ ମାଗିଲେ ଆପଣ, ଆଗୋ ତିନି ପୁର ଦାନ ମାଗିଲେ ଆପଣ, ବଲି ପାତାଲେ ଚାପିଲା ନନ୍ଦର ବଲା। ଏ ତୁମର ପଞ୍ଚମ ରୂପ ସରିଲା। ଆଗୋ ତୁମ ପରଶୁରାମ ବେଲେ ହେ ମାଧୋଇ, ତୁମ ପରଶୁରାମ ବେଲେ ହେ ମାଧୋଇ, ଆଗୋ ହାତର କଟାର ଦୂତୀ ଥିଲେ ରହି। ବେଲେ ସେ ଟଙ୍ଗିଆ। ଶୁନ, ଗାଁ ଗଲି ପରଶୁରାମ ବେଶ ଧରିକରି ଆସନ୍, ତମେ ଦେଖବ ଯେ ଡେବ୍ରି ଜଙ୍ଘେ ଗୁଟେ ଜାନୁ ଘଣ୍ଟି ବାନ୍ଧିଥିସନ୍, ଢନ୍ ଢନ୍ କରୁଥିସି। ହୟ ଗୋ, ଘୁଲଘୁଲା। ଡେବ୍ରି ହାତେ ଗୁଟେ କୁଠୁଲ ଧରିଥିସନ୍। ମଠିଆ ବଲ। ଆର୍ ଭୁଇନି ହାତେ ଗୁଟେ ଟାଙ୍ଗି ଧରିଥିସନ୍। ବୋଇଲେ ଟଙ୍ଗିଆ ବଲସି। ମୁଇଁ ସେ ଟାଙ୍ଗି ହେଇଥିଲି ଗୋ। ହଁ। ହୟ, ରକ୍ତି ପରା ଦୁଇ ଲୋକ ଖାଇବ। ଦୁଇ ଦୁଇ ପକେଟ ପିଇ କରି। ଆଗୋ ସେଇ ଅସ୍ତ୍ରକୁ ଧରି ଭଗବାନ, ଆହା ସହସ୍ର ଜିତାକୁ କଲେ ନିଧନ। ଆଗୋ ତୁମ ରାମ ଅବତାର, ଯେତେବେଲେ ତମେ ରାମ ଅବତାର ହେଇଥିଲ ପିଲା, ମୁଇଁ ସୁବର୍ଣ୍ଣ ସୀତା ହେଇଥିଲି। ମୋର୍ ନାଁ କାଣା ହେଇଥିଲା ଜାଣିଛ? କାଣା ଗୋ? ଆଗୋ କଳ୍ପନାବତୀ ନାମ ମୋର ବେଣୁଧର, ପୂର୍ବ କଥା ହେତୁ କର। ମାମୁ, ଆଗୋ ତୁମ ବୌଦ୍ଧ ଅବତାର ବେଲେ ହେ ମାଧୋଇ। ଆଗୋ କାଁ କାଁ ବୋଲଛ ଯେ ବୁଝି ନାଇଁ ହେବାର, ଅକ୍ଷର ଗୁଲା ଗୁଲା ହଉଥିବାର କଥା ଧାଡ଼ି ଛା। ସେ କ୍ଲିୟର ହଉଛେ, ହେଥିର୍ ଲାଗି। ହଁ। ଯେତେବେଲେ ତମେ ବୌଦ୍ଧ ଅବତାର ହେଇଥିଲ ପିଲା, ହଁ। ମୁଇଁ ତୁମର ସେଜ ମୁଜିଲା ହେଇଥିଲି, ମୋର୍ ଉପରେ ବସୁଥିଲେ ତମେ, ଆର୍ ଯୋଗ ଧ୍ୟାନ କରିଥିଲ। ଏ ପିଲା, ଯେତେବେଲେ ସେଜ ମୁଜିଲାରେ ବସିଥିଲା, କେନ୍ତା ଲାଗୁଥିଲା? ଆରେ ତାକେ ସୁଖା ନା ଖାଲା। ଆଗୋ ମାମୁ, ଆଗୋ ତୁମ, କହିମି କି ନି କାଁ ବୋଲୁଥିଲି? ଆଗୋ ତୁମ ବୌଦ୍ଧ ଅବତାର ବେଲେ ହେ ମାଧୋଇ, ଆଗୋ ତୁମର ଆସନ ଦୂତୀ ଥିଲେ ରହି, ତୁମ କୃଷ୍ଣ ଅବତାର ବେଲେ ହେ ମାଧୋଇ, ଯେତେବେଲେ କହୁଥିଲି ମାମୁ, ସେ ଦୂତୀ ନାଁ ଚିତ୍ରରେଖା, ଆର୍ ମୁଇଁ ସେ ଏକା ଚିତ୍ରରେଖା। ତମେ ଚିତ୍ରରେଖା? ମୁଇଁ ଏ ଚିତ୍ରରେଖା। ଇନ ରେଖା ଅଛେ, ଚିତ୍ର ନାଇଁ। ମାମୁ ଗୋ, ଆର୍ ଗୁଟେ କଥା ଗୋ, ଆଉ ଦଶମରେ ତୁମେ କଳ୍କୀ ଅବତାର, କଳ୍କୀ ଅବତାର ଭଗବାନ ନି ହେବାର୍ ତେ ହେବେ, ଦୂତୀ ବି ନି ହେବାର୍ ତେ ସେନ ହେବେ। ଆର୍ କାଣା ହେବେ ମାମୁ? ଆଗୋ ପାଦର କଠଉ ହୋଇଥିବେ ଦୂତୀ, ଭାବଗ୍ରାହୀ ଏ ତୁମେ ରାମ ରତ୍ନ ଦେଖ ଯାଇ। ପିଲା ପ୍ରଶ୍ନ ପଚରେ ଯେ ଚନ୍ଦନ ଭଟିଆ, ରେଙ୍ଗଲେନ୍ ଦୂତୀ ବି ନି ଛାଡ଼େ। ପିଲା, ଏକେ ରାମ ଦୂତୀ ଆମେ। ନାଇଁ ସେ, ନାଇଁ ସେ, ନାଇଁ ସେ। କାଁ ସେ ଦୂତୀ? କାଁ ସେ ଦୂତୀ? ହଏ। ଆଗୋ ଦୂତୀ। କାଇଁ ଦୂତୀ? ତାର।